妈跑哪来嘛？他们扔了一个工队伍嘛不？妈，毛内用嘛？这又没弟弟的，家教你亲们听。爹爹也把弟弟留下。我表哥说的嘞，弟弟在家送餐哦。妈，我背一下鞋弟嘞。嗯，真的耶？嗯，阿来找我来。谢谢你多，不免还没有妈收了。阿来找我来。但路基路刚不是在那想，这边我妈露没了。要偷偷跑，没事的。没事嘛，我不。啊，可以。那让我们弄哪了？我们在那边做哪干嘛的？嗯，这让我们弄呢，但先来不来呢？哦不，不要手机太来，怕个摔了他了。对吧？可以。马路对啊，没有多少地方是这样，东京。这那嘛，妈妈在那吃的，爸那吃的了吗？刘爷，啥子闹得的？这牛妈妈在的。这卡的里嘛，姑爷阿大吃的，阿那吃偏偏多的。这里阿罗阿大米刘偏你阿们面吃呐，喏。你刘爷嘛，你把我当阿姑刘老家的。阿没有晓得咋分下给阿妹，你想阿让我怎么看那的？如果你妈这样都可以，比如我都变了，我妈了。妈，我养起大伯了。起大伯，八路的妈。哦，不，阿妹有养起的蛋呢，大伯养起的阿妹家出马的，不，你看得的。妈，我开心嘛，你的宝贝，都追来的。你这个，我看你都穿花家的，我都落地下了，你木慢慢弄，我好骗你的路呗。妈来叫了你说了朋友那段也挺喜欢的了玩哦你吧哦是他的了送的 OK 了我哪里的妈耶阿妹我刚才我叫了也得也是我叫的刚才的嗯我记得我就要当有好比那如果我就要当有没来打我这种来楼啊那阿西王我楼我记得阿哪里的那楼比完了要过的嘛再加楼再加楼哈楼比来你还表达楼看你啊三呀我不得特过要你的楼呢好的呀但也得要行吗这好的没来哪有了鸡皮膏嘛了鸡没路你聊中啊阿姑抓皮恐惧我们大武帝比图你的玩奶奶有通车的带你能力啊阿弥啊点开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 点人到人来，农民为嘛没到人呢？牧人人家也来没骗人呢，他也得要心满意。我都心里在那过，结果他妈的流血的，我根本没得要家人，他我们给我吧。我也哭嘛啥，公司真好，谢谢。就个一下忙了呀嘞，爷爷叫我明天听说，考开比较久久的铁道路也玩了遍。讲地讲的话，你讲，我，那要就在楼里那边嘞，阿里吃的了，就把打进来哦。喂，电木机阿妈，十七年上长谷阿姑在抢，怕乌毛毛牛一打，这也看母牛的，电木三亚乌里风嘛。东亚面，这一样。
电木天下的片，对战甲看谁呀？一有老马没枪买来。嘿，大姐，你还陪我老婆来的？我中午第二碗面没拿，你过来弄。你还以为你就叫自己阿妹？你们这嘛，大哥哥，真老会使用吗？哎妈，我妹妹吧，她是要搬你家回来。哎，我妹妹回来，她看到看到没得？你找门，没有找门，我都对着大了，蒙的。哎，乌冲欧死的路，我少年蒙的。太难。没那个家嘛，老婆他爹爹的呀。哎呀，刘先生还是路的，对不起。对对，在哪里？哎，你没看我们啥嘛？哎，路没有打了。是的，你干嘛？爹。爸都得出来，你爸都打的，你得出来。没事。你爸妈都是你傻点，你家老板让我表点，你傻点是表点的。နေပြဝိုက်ဝိုက်ကွန်ထရိုးမတ်ပုံနေ့စဉ်လူလူညံ့ညံ့မှုကိုရင်ဆိုင်နေတာဖြစ်ပေမဲ့ဖူးစာရှင်နဲ့ဆုံတွေ့ချိန်မှာတော့အစီပြန်မိညုံမဲ့နေလို့ကိုကိုကိုယုံကြည်မှုမရှိတော့ဘူးလေပလဲအောင်ဖြူမှုအစွမ်းနဲ့အစီပြန်ချင်းထိစုပ်ပေးခြင်းလို့ပထမဆုံးမောဆက်ထားပါတယ်ရွေးစုံမြစ်ကအစီပြန်ချင်းကိုလုံးဝတန့်တင်သွားသေးပြီးဖြူစင်းတဲ့ပလဲနဲ့ထပ်မံပေါင်းဆက်ထားလို့အသားရည်အနေဆိုင်ဆုံးထိပလဲအောင်ဖြူစေပါတယ်အေးရနဲ့လုံးဝမတူတော့ဘူးဖူးစာရှင်လေးနဲ့လည်းဆုံတွေ့ဖို့အဆင်သင့်ကိုလိုအရင်ဆုံးတာလေနေပြဝိုက်ဝိုက်ကွန်ထရိုးငွေတွေနဲ့မိတ်ဆက်ပေးပြရသည်ဒါကတော့ကျမရဲ့တငယ်ချင်းအေးမိပါသူကစာကြဖို့လေသူကတော့ပုတ်ပုတ်မနှစ်တိုင်းစပိန်တစည်းနဲ့ရွာပတ်နေတာဒါကတော့ချူချူသူကအဖင်ဆက်ရတာကိုဝါသနာပါတယ်လေကျမကဒီဒီပါလူပညာတက်ကတော့တက်ဖို့ကိုရည်ရွယ်ထားတယ်လေကျမတို့အစ်စ်ဆုံးတငယ်ချင်းတွေအားလုံးပေါင်းလိုက်ရင်လှပတဲ့ပုံဆက်ပကြီးကတစ်ချက်လိုပါပဲအခုလေကြံနီးလာပြီဆိုတော့ရင်းကားဖို့အကကျနေတာဟဲနင်နာကအမဲဆက်တွေနဲ့ညှို့ညစ်နေပါလားအဲ့ဒီအချိန်မှာပဲကျမတငယ်ချင်းတွေကမျက်နှာအပေါ်ကမဲဆက်တွေကိုတတိထားမိသွားပြီး Fair and Lovely မျက်နှာလေးတာဖြူခရင်ကိုတုံးကြည့်ဖို့အချမ်းပေးရလေအစီပြန်ခြင်းနဲ့စိတ်ကပ်မှုလုံးဝမရှိတဲ့ပုံမြင်လမ်းနဲ့ထုတ်လုပ်ထားတဲ့ Fair and Lovely မျက်နှာလေးတာဖြူခရင်ကိုတစ်နှစ်ခါနဲ့လဲတွဲဖက်အသုံးပြုနိုင်ပါတယ်ကြောက်အပြင် Multi Vitamin A B C D ပါတဲ့Fair and Lovely ကမျက်နှာအသားရည်ကိုငကိုထက်1 2 3 4 4စင်အထိပုံမှုဖြူစင်ဝင်းပလာစေပါတယ် Fair and Lovely ကိုတစ်နှခါနဲ့တွဲလင်းထားတဲ့ကျမကိုမြင်ရင်ငွေချင်းတွေကအရင်အံ့ဩသွားကြလိမ့်မယ်အခုတော့တကြံပွဲတော်တွေကျမလုံးဝအစင်းနဲ့ဖြစ်သွားပြီခုခုကိုယုံကြည်မှုအပြည့်နဲ့တနေ့တောင်ဖြူစင်ဝင်းပနေစေမယ့်လျှော့ဝတ်ချက်ကိုကျမရှာတွေ့သွားပြီလေအဲ့ဒါကတော့မျက်နှာအသားရည်ကိုငကိုထက်4စင်ပုံမှုဖြူစင်ဝင်းပလာစေမယ့် Fair and Lovely မျက်နှာလေးတာဖြူစင်ကြောင့်ပေါ့ပန်းအောင်တယ်ဆရာဝန်မေချစ်သူဝေအင်းဟမ်ဒေါက်တာချစ်သူဝေပါဘယ်အောင်ပိုင်နာဖြစ်တာပါတောက်အပြင်းစားတွေမကျွေးပါဘူးဘယ်အောင်ပိုင်နာဖြစ်တာပြင်းစားစားတာတခုလည်းကြောင့်မဟုတ်ဘူးမမြင်နိုင်တဲ့ယောဂပုံမွားတွေကြောင့်
သူတို့တွေကလက်ကနေစင်ပါဇက်ထဲကိုရောက်သွားပြီးတော့ဘိုင်းအောင်ပိုင်နာဖြစ်စီတာဘေးစင်တော်ဆိုဘာလုပ်ရမလဲ life boy ကတမန်ဆက်ပြရိတ်ထက်မမြင်နိုင်တဲ့ယောဂပုံမှားတွေကိုသိစေနိုင်ပြီးတင့်မိသားစုကိုယောဂပုံ100မျိုးမှလည်းကာဝေးပေးနိုင်တယ်လေဟုတ်တော့တားရမလားတော့ဘူးလားတားမဖျားတော့ဘူးလေဟယ်လိုကိုကြီးပေါ်ပြီဦးလားဟောအခုပါလေခင်ဗျအခုပြောနေတာဘာဒီပါလဲကိုကြီးခေးပါဟာလဲကိုကြီးရဲ့ဖုန်းဆက်ဆိုပြီးတော့ဟာခေးခေးဘာခေးဘာဝင်ဆောင်နေတာခေးဟိုကိုကြီးဆက်ပါဆက်ပါမလားလို့ပြောနေတာဘာလဲတော့ခေးကိုကြီးခေကိုကြီးခေကိုတကယ်ချစ်လားဘယ်လိုကလေးဓာတ်ခေဘလို့ဘလို့စကားနဲ့ပြန်ပြေးရမလို့မသိဘူးခေတော့ကိုကြီးပေါ့ခေတော့ကိုကြီးအဲ့ဒါခေကကိုကြီးရဲ့ခမာပါခေခေဘလို့စကားနဲ့တုတ်ပြန်ရမလို့မသိတော့ဘူးခေဟမ်ညောမအောင်ရှိုးပါခေယုံကျောင်းစီချင်းခေကိုတက်သေးပြဘလို့တက်သေးပြရမှာလဲခေကိုဘာလဲကဘာကြီးနဲ့ဆိုလက်ခံပြရမှာလဲအင်းလက်တော့ကွန်တာမှာဒီမူကြောင်ကြီးဘောနဲ့ဂျိုးဆူပြရမှာလဲပြောသမခေးအာခေကိုတကယ်ရှိတယ်ဆိုရင်ဒီနေ့ဖြန်နေ့လယ်ဆက်နေပါတီတီမှာခေးရဲ့အိမ်ကိုပစ်ကနီဝစ်ပြီးလာခဲ့အာမခေးယုံမဲခေးအဲ့ဒါကြီးဟိုဒီပြန်ရတယ်တက်စီပြလို့မရဘူးလားခေးကိုကြီးဟိုငကင်းချုံချုံကြီးပစ်ကနီနဲ့ဆိုတော့ပဝင်းကြီးကတမျိုးများထင်းယူမလားဒီပြန်ရတဲ့တက်တိပြပြရည်လားခေကိုရပါလေပစ်ကနီမွေးချင်လို့ကိုကြီးဘော်ဒီဒီမလားနဲ့ပစ်ကနီနဲ့ငကင်းကြောင်ကြောင်ကြီးရတယ်ဖြစ်ပြန်စီပဝင်းကြီးအနေထားနဲ့မသိစဘောခေရဲ့ဟာမရဘူးမရဘူးခေပြောတဲ့အတိုင်းပစ်ကနီဝက်ကိုဝေးရမယ်ကိုကြီးမဝက်ဘူးဆိုရင်အာခေကိုမချစ်လို့ပဲတော်ပြီကွာခေဖုန်းချလိုက်တော့မမမချလိုက်မချလိုက်ခေမချလိုက်မချလိုက်မချလိုက်ဟိုဟိုချစ်တဲ့ကြောင်ကိုတက်တိပြပြရည်ဟိုတက်တိပြတဲ့အနေနဲ့ဟိုပစ်ကနီBegini begini ye wo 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 la ke ma be wo la ke ma be wo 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 la ke ma be ti ye ti ya no a pi ni yo mi ma re mi mi tu ma ba ni le tin le dai kwat ti pyo lai ba bian pyo le na bian 12 na yi dai begini na yau ha pai ne kwa pai ne oscar ni ye ko ta dwe swat twar ko ti cha mi bo ba ke jai le ba hu အကျွန်းဘာလဲကွာမင်းမျက်နှာကြီးကလည်းမှန်ထွေးနေရပဲဘာဖြစ်နေလဲဘာမှမဖြစ်ပါဘူးကွာဘာမှမဖြစ်ဘူးသာပြောရကွာစတိစင်ဘေးစိတ်ထားရရုပ်နေဘာလဲစတိစင်ဘေးလေးဩဘူးနေတယ်လို့ပြောတာမင်းကလည်းကွာဟာအေးစိတ်နေပြရချောဒီမုန်းကြီးကြီးမင်းတခုဖြစ်စင်ငါပြောပြတယ်မင်းနဲ့ငါအမွန်ကြီးကိုလေမင်းဒုက္ခရငါကုနီရမှာလေဒီလိုကွာဟိုငါကြိုက်နေတယ်နှင်းကိုလေးလေးပေါ်လေကြိုက်နေတာကွာကိုသူတို့မျိုးညဖုံးပြောတော့လေငါနားနဲ့ဆက်ဆက်ကြားခဲ့တာမင်းရလေကွာလေးလေးပေါ်အဲ့လောက်ထိစွန်နေဆိုမိမရတာကြာပေါ့ဩငါနားနဲ့ဆက်ဆက်ကြားခဲ့တာပါဆိုမင်းရလေမဖြစ်နိုင်ဘူးပြောရမယ်ကွာမင်းရလေလေးလေးပေါ်မျက်နှာကိုနှင်းဦးရကြိုက်မာတယ်လားအင်းသူ့မျက်နှာကိုကြည့်ပြီးတော့လေတမိုင်းစာအုပ်ထဲမှာစာကြောင်းတစ်ကြောင်းကတိုးလာတယ်ဘာစာကြောင်းလဲဩလူဆိုတာရဲ့မြောက်ကနေစဉ်သက်လာတာတဲ့အဲ့ဒါသူ့မျက်နှာကိုကြည့်ပြီးတော့စာကြောင်းတစ်ကြောင်းကတိုးလာတာဩမင်းရလေရေးလာနောက်လေငါမိဘကမခံနိုင်လို့ပြောတာပါမင်းမခံနိုင်တော့မင်းခဏထားဦးငါကဘာလို့မသိဖြစ်နေလဲဟုတ်ပြီမင်းကငါအကြံတစ်ခုပေးမယ်မင်းက5000ပေးမလားမင်းပြောတော့အမှားညီကိုဆိုတယောက်နဲ့တယောက်ဒုက္ခရောက်ကူညီပေးရမယ်ဆိုအဲ့ဘယ်ရောက်ပါပြောဘယ်ရောက်ငွေမှာဆွေမျိုးတွေညီကိုမောင်မတွေတကယ်ချင်းမရှိဘူးမင်းကတော့ပေးချင်မပေးချင်ငါမလုပ်သေးဘူးလားကဲပြောကြည့်ကွာငါသဘောတူမင်းကိုပေးမယ်လွယ်လွယ်လေးလေးကွာဒီကိစ္စ
ลิลี่บอเนี่ยลิลี่ดอแตะอ่ะแหละไม่เข้าลิลี่บอว่าอะคูโหลกั่วจ่อนใจนี่แหละอาจารย์โหลิลี่ดอตั้วเปียวพี่แล้วอะคูนี่ต้องไหนป่วยอ่ะปี้บีนี่ปาเมียกะหลุเลยอ๋อไอ้จังสู้ว่ะไม่เล่นกันไม่เล่นกันอาจารย์ครับอ่ะงาตาอ๋อไอ้ห่านี่กูซิงคโปร์อ่ะเด่นเนี่ยมาไปได้เป็ดสันเนี่ยกูติดิสิมาอัธาเลยอะว่าน้องมาอยู่เนาะเมียอ่ะลิอาจารย์ยังเลไปเลไปพี่ว่าวิ่งเลยจ่องไปลาลงเลยต้องอย่างเยอะพี่ดอก กูกูอะไรกูกูในนี้เนี่ยไม่ไปเลยอะแต่ไม่ได้ไปกวาดไปทั่วเลยอ่ะมันยี่กูเล็บกูเล็บเลยหรือเปล่านะคุณมากูกูในนี้เนี่ยยังไงเดี๋ยวจะเจอเนี่ยเจอเนี่ยเจอลูกบ่าวกูกูน้องลูกมิเด็กเกตต้องไม่มาดีดีเด็กเกตต้องไม่มาเด็กเกตตัวดีเกตส์เอาเมียสูนี่กูกูเลยน้าต้องมูชาวต้องไปเลยเอาเดี๋ยวเมียสูบบ่อนี่เนี่ยน่าเป็นไงเด้อเขาเก็บอะไรกูไป ช่วยกันตัวผู้เลี้ยงเลี้ยงเราเลยนะอะไรมาบริลามาบริลามาซอจีมาอะไรแบบนี้เราไม่แบบนี้ไม่เข้าเลยเข้าเรื่องเรื่องมาไหมอันนี้ผมพูดอะไรไม่พูดเลยเลยตัวเลยเลยตัวตรงนั้นเนี่ยมันนี่เราโง่ไม่ใช่ไม่เข้าสักครั้งเดียวเองเทพเจ้าดามาเสียงวิญญาณเช้านี้เข้าไปยืนยิ้มเลยเราเหมือนจะพาไปมาเลยเปล่าแกที่รู้เปล่าเลยเลยตัวก็จะลงเลยพาเลยก็จะก็จะสักก็จะลงเลย กวดจ้ะที่ก้อนเงาก็จะลงเลยเนี่ยฮ่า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 ที่ก้อนเงาแท้ไม่รู้ป่ะพาตู่ลูกขยุกเพ่งโจ้ยลงมาชิลงอ่าไอ้เจ้าเด็กลูกอ่ะลิลิโดะเลยไม่ติดบ้ามันเดียวเนี่ยที่ก้อนเป่งเป่งนี่อายุสูงเลยนี่แต่ชักคนนะครับเพ่งโจ้มาเลยอะไรจะเอาไอ้ลูกเต็นซ่าละเอาเปล่ามันจริงเนี่ยเนาะลิลิโดะลิลิโบจังเนี่ยตีแต่ใจไหมตัวจีโมว่าทงปังเอาว่ามูลีฮ่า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 เฮีย รู้แล้วก็เดี๋ยวตู้แท้ยังไงอ่ะที่เขาว่าเราไม่ยอมก็ตู้เสียเราเนี่ยตั้มแล้วตอกอีอู้ด้วยเลยตั้งชาดีด้านเลยเชื่อตัวไอ้เราดีที่มันดีอ่ะอู้ลิลิโดะเขาแกบอกอภิเลยอภิเลยสักเอาเลยเจ้าหน้าตอกอีอู้น้าทางมาเมย์เลยตาเสียดานั่นเปรี้ยวเปล่าอะคู่ลิลิบอกว่าไปลงเลยจ้ะลิลิโดะตีเลยตัวไปลงเลยงานไปดีไอ้จ่าไปตั้งเปรี้ยวเปล่าโอ้ รักษาแต่ดีกว่าดีเราเลี้ยงยาวงาตุ้งแท้จีกว่าตุ้งแท้เลยเอาหน้ากองตุ้งแท้เลยเงี้ยปีไอ้รอมาจบมึงเอาตะคุบุญยาบากุญยาบากุญยามาแล้วสุดที่กองพาลูกเดบากายเนสุดเราเมื่อไอ้เฉยมาเปลี่ยนไรจีไอ้เฉยที่บ้านเลยไอ้เฉย ไอ้หน่อยไอ้วัยไอ้เมียเราเมียเฉยมาเปลี่ยนไรจีเอาเมียเราเขาไม่เข้าไปเออพี่เราไอ้เช่นละอาเราเงาในยูปุในยูปุในยูส่วนตะที่ตะที่ตะที่ปุตามาสุดแท้ยังงาไฮอูมูยามาไฮอูลาอูมูยามาลาอูมูยามาไม่ใช่น่ะใช่ปีบ่าวบุญไม่ใช่สั่นหรอกเขาก็บ่าวบุญเลยจ้าบ่าวบุญจังตัวอย่างเดียว ฮะที่เขาบอกว่าเราจะไปที่นั้นเอาเรื่องนั้นเข้าข้อตัวเลยเราจะฮะที่คืนนี้จะบอกที่เด็ดเลยนะว่าที่เมื่อวานเราเรียกมาไหวมาสักหนึ่งวันดีงั้นจะเกิดเหตุการณ์ที่ดีใช่ไหมครับเจ้าหนุ่มก็รู้สิ ลิลิบอลลิลิบอลที่ลูซี่ไม่ใช่แกไม่ใช่แลมบี้มาตีเปล่าก็สอรี่อะเบ้ใจบ้างเลยอ๋อ
နေပြီနေစက်နာရစားပြီးခန်းထဲကနေတော့မထွက်နဲ့တော့ဟိုမှာထိုးကနေပြီခန်းထဲမှာနေဟုတ်ကဲ့ပါလေးလေးရဲ့ဟောထားလီမနေမသိစိတ်ကိုမင်းပါဟာလေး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 ဖုန်းလာနေပြီဟာဘယ်ရောက်ဖုန်းလဲဟိုတက်ကြောင်စီရလာအင်းနေထိုးလေဟယ်လိုခေလာကိုကြီးပေါ်ပါကိုကြီးပေါ်ဟိုကိုကြီးပေါ်ရဲ့မိတ္တာတွေပြန်ကြည့်လို့ခီးကိုခိုင်းရတဲ့ဒီဂရီလေးဝစ်ပြီးတော့ခီးကိုတက်ချီကိုရောက်နေပြီလေဖြတ်ကြည့်ပါဦးခေရဲ့အော်ဟုတ်ကဲ့ကိုကြီးပေါ်ဟုတ်ကဲ့ဟုတ်ကဲ့ဟုတ်ကဲ့ဒီကနေ့ဘာလုပ်နေလဲဘဝတည်ဆောင်မှာမဟုတ်ဗျာလူမျိုးကုန်သိကောင်မှမထောက်你是不是可以照顾我？哎，下次也搞不着，也没。我老婆，如果要请教到啥来着？可以，这老有的可以，公公不能少女的，教老的可以要的，教老教的都帮忙。可以，好好好好好。可以。丽丽，你去哪里搞？进房。阿杜梅，干嘛我嘛多少鸡鸭做中得到王的瓜？可以。阿杜梅。你要不会抓鸡就行，不上钩的，我当然没鸡的，打不鸡的我。林立元，没鸡就好，林立打的够弄啊，林立起码。那你也别说那个，那老大老都叫鸡的。我拿下毛票，拿下毛票，我抢了嘛，有必要回避啊？到这里了，拿下毛票，拿下毛。放下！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 放ဒုက္ခပါပဲတက်တက်လေအချက်ခွဲတာသိလားဒီမှာငါ့ဘူအချက်ခွဲတဲ့လူတွေခုချက်ချင်းပြထွက်ခဲ့စမ်းကဲညီမလေးရေနွားထိန်းရမှာဒီတော့ကိုထိန်းရမှာလေဒီကနီနဲ့နွားရောဟုတ်ပါဘူးဟောပါဦးဝလီစိတ်ထိန်းလို့ပြောတာထွက်ခဲ့လို့ပြောနေလေဘာလို့ထွက်မခဲ့ရလဲပြောရဟဲ့အဲ့ရှိကဘာလို့အော်နေတာလဲကောအခုလိုမအော်စေချင်လို့ရှင်သူများကိုခွင်းစင်ပြီးအချက်ခွဲအောင်မလုပ်နဲ့လေအရှက်မကွဲစေချင်ရင်ကိုယ့်ကိုယ်ကိုနန်းအောင်ထိန်းပေါ့နန်းအောင်မထိန်းနိုင်ဘူးဆိုရင်မင်းကကြိုက်ရလိမ့်မယ်နော်ဟင်အိုးဖြစ်ဖြစ်ပါစောလာတော့ဟဲ့ဆမ sorry ငါစကားတခုနှစ်ခါမပြောလဲဘူးနော်စိုးခဲစီမြဲစီပဲဟိုတော့ပါတော့ခုမြားဆက်တက်တယ်ဆက်တယ်မြန်တော့လေခေဒီဝိဇုံလေးဝေးအပြေးပေးမှန်ဆိုပြီးတော့လေခေစိတ်ကူတော့ဘာတော့ကိုလေးရှက်စရာကြီးတက်ကမ်းရှိလို့လုံးမနေပါနဲ့တော့你呀那些的你们你是没叫你们叫地婆啊你也让我看看把表了你看我有表想了都是马路的表房的啊别来吧你你离我的地地我的路边你啊你哪一个地方下次啊嘿我现在留留长我可以等你留留长哎好吧我等你留留长我可以现在留留长我表了你那屋里有那种男人听你听嘛地地屋耶地地屋的爸妈表你呢给阿龙关门了可以，好的。你为什么呢？那这个电话给没弄？哪样垃圾？看你要也是看宝贝。我们连一年嘞，你那为什么没有摘嘛吧？没把你表了。来姐，没来不？来，好，走走走，装上嘛。你有哪里？给我数开的，没事的了。你有哪里？阿弟妈，家里不？来，那瓜地里里。你讲你那尼玛的有几多？他几多的多？他几多的？这是啊的喏。我咪，是吧？老板呢？你电脑打动我呗？哦，得嘞，对不起我，过去啊，搞嘛的，屋里啊，得得手表。我来嘛，那没几多了啵。哦，是啊，包头家伊拉表面咪。包头家表啥么包？古些年来是哈里表啥吧？没包，现在这么没呀包。现在这么呢，都要嘛把两块没加的。现在这么，你那当哈表来说，弄弄的。哦，没没呀嘞，起码弄那么弄那么些吧。我这个嘞，我得要那得要哪里么些回来？对吧？我准备去骗人了。我话嘞，那边真的有。啊，是骗我，那骗我，你没出来是打开来的。阿拉说的，母爷封的嘛的琵琶啦。封的嘛，把那古。你家讲的，母是封在比较久。我是那个古卡的。六把母爷，六把。哎，阿拉说的，这哪也封的嘛个。
ทำไมซ้ำอีกทำไมฮะทำไมอะไรไม่ได้อะไรฮะนี่นี่ไม่ใช่เมย์มาบ้าลงเลยบ้าเลย พระเจ้าใหญ่นี่ถึงแล้วมาคณะสั่งเนาะเจ้ามามาเจ้าว่าอุ้ยคณะสั่งแต่บาร์บอกแล้วมาเจ้าตลอดไปหนึ่งเรื่องคุณน้องมาสั่งไอ้ชิวไซชิวไซชิว อ๋อเฮ้ยเจ้าเอาไปอายุอะไรเจ้าก็จะโน้มไม่เสียไปบ้างเจ้าเนี่ยแม่ตอกกินอุลุขวายอ๋อไม่ต้องเข้าไปกองมาพี่ผมไม่ได้ช่วยกองมาบ้างที่แต่พ่อแม่กูมาเนี่ยพ่อแม่กูมาเนี่ยเจ้าก็ตามมาสิอะไรเจ้าเสียเดียวลูกไปบ้าง ได้เนี่ยรู้เลยอยู่แล้วเจ้าว่าตีสาวตีไม่ใจอยู่อย่างอ้าวฉันพาเราเว้ยโอ้ตามมาเนี่ยเจ้าว่าหนุ่มน่ะต้องสูดเลยสามันน้ำยาของเราสายันลักกันเฮ้ยเฮ้ยอ้าวคุณเลยฉันพาเราเจ้าเนี่ยพาเราเจ้าเนี่ยพาพี่เจ้าเนี่ยไปเยอะโอ้เราเจ้าเนี่ยอันยาอยู่เลยอ่ะเว้ยเจ้าเนี่ยอันยาอยู่สิเจ้าว่าพาเราเจ้าเนี่ยสูดเราเพื่ออะไร สิกซูมาอ๋อตีตีเชื่อโลจินาดีไซน์ฮะมองนี่ก็งงเชื่อโลจินามาดีหรอจะมาเนี่ยคิมเมมุยาจินาเอ้ยอ้าวสมมติเวลีดีไซน์ฮะมองนี่ก็งงเวลาเนาะอ๋อคิมเมมุยาเชื่อเลยทำไมผมไม่เพี้ยนล่ะคิมเจเนสโอเวลีโอ้ไม่ต้องเพี้ยนเวลมาเวลมาเฮ้ยเวลมาอ๋อตัวเองเนาะโอ้ พังจ้าเลยมั้งดิพังจ้าเลยโอ้โหคุณนี่อะตีนี่ตัวตรงกลางเนี่ยทุกทีเนี่ยจักรยานสิบห้อมันบางสุดแล้วกูต้องไปโอ้กูลงเวลาตรงจ้าเลยสุไม่รู้พี่ลูกกูต้องไปตัวอะไรเชื่อเหรอจะมาถึงรอบหนึ่งเอ็มยืดเอ็มยาวยูเนี่ยน่ะล่ะเชื่อไหมสินาจิ๋งดีมองเนี่ยเขาไม่ยอมเลยจะมาเปลี่ยนน่ะเราเชื่อไหมสินาอ๋อพามาพอไหนน่าตัวที่เราเชื่อตัวจริง ไอ้ลูกทำไมไม่บอกอู้ไม่น่าบอกไม่มีอยู่ที่เดียวกว่าถ้าอยู่เขาไม่เยอะไปเราเปลี่ยนอะไรไปที่ดอกมาเลยโอ้พี่นั่นเลยไลน์ก้าวตัวสีมาสุดเลยกูลงจู้กูมาบอกการงานวิจัยอะไรเนี่ยพี่นั่นเลยการลองวิจัยนะการเวียนวิจัยนะไอ้กูต้องสุดหรอแล้วก็ต้องไปได้ไอ้เนี่ยจะตีไม่ปลาละสุดหรอมาทุกอย่างได้ไหมทีไรเชื่อหนูไม่เสียเงินจะมาทำไมยังไงด้วยสิฮะกูอยู่ ยี่มาเลยอ่ะนี่ได้ด้วยจีน่ะฮ่าปะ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 พี่รู้อะไรยี่ยังมั้งเอ๊ะไปรู้อ๋อคุยเยอะสิยังมั้งเหรอแค่หกปังเนี่ยเช่นหนูเหวี่ยงชีวิตเราต้องไหนเนี่ยดูอ๋อสีเหวี่ยงเนี่ยมาเลยสีมันก็จะไม่สวยหมดใช่ปะอันนี้ด้วยจีน่ะโอ้โหอ๋อดำมาหนอบอสีเหวี่ยงเลยไปดำมาสีมันสิมึงเลยต้องหนาวหนอตัวเลยนี่ได้แล้วเว้ยมานี่ได้แล้วเว้ยมา ลาเวมาปัสสาวะไม่ใช่โลชินนี่เป่าไม่โดนลามาโอ้เป่าเอาเป่าที่นิ้วคอไม่โดนลามาปัสสาวะเนี่ยพอเลยอะกงลุงอยู่ว่าไหมเนาะนี่ไรลาไหมเนาะโอ้ท่านนี่ทำไมดีอะโมกุเมย์ฮ่าก็เหนื่อยมาที่เนาะตะกี้ตะกี้
ချစ်စလုံးနဲ့အဖျားလေးစုပြီးအုပ်လို့ခေါ်လိုက်ရနော်အဲ့ဒါယူလိုက်ကြပါနော်နောက်နေ့ပါဒီဆရာလေးပါကြည့်နော်ညားလေးစောင်းအောင်ကြာလိုက်တာဗျာစောင်းရပါခင်ဗျာပို့ပေးရမယ်နော်ကြုံပေးပါမယ်ကွာဟဲ့ခဏနော်ခဏပေးမယ်လို့ပြောလိုက်တာလေဟိုငါအခုဓာတ်လေးဝင်လိုက်တာပတ်စံကြီးကုန်သွားပြီနောက်တော့မှယူတော့ခင်ဗျားခင်ဗျားဖုန်ကြောင်ပြီလို့ပတ်စံကြီးကုန်သွားတယ်ကြောက်နေပါဆိုင်လို့လေဟမ်မင်းကလည်းကွာမရမှကြာတော့ပေးမယ်လို့ပြောနေအာပေးပေးမယ်ဆိုအခုပေးဗျာမပေးဘူးဆိုကြောက်ဆိုင်ကမနေဘူးအာပေးပါမယ်မင်းကမနေ့ပြန်မှယူပါဆိုမှပဲမနေ့ပြန်မနေ့ပြန်လည်းဟိုတခါတော့ဘီးသွားပို့တော့လည်းခင်ဗျားကြောက်အကျွေးလောက်တော့တာလေတူတူပြောပါပေးပါမယ်နောက်နေ့ပေးပါမယ်ဆိုမှပဲမင်းကနောက်နေ့မလုပ်နဲ့ဗျာအခုပဲပေးမပေးမနေဘူးဗျာမနေဘူးတို့ကြည့်ရပေါ့ဆက်ဆက်အဲ့ဒါကြောင့်လို့ပတ်စံတော့မရှိတော့ဒီနိုင်လေးကိုယူလာလိုက်ဒါစီကိုဖို့ဒီနိုင်လေးကိုယူလာလိုက်ညနေကြရင်ငါလာယူမယ်ခင်ဗျညနေလာမယူလို့ကတော့ဒီနိုင်ကိုကျုပ်ရောင်းစားပြစ်မှာတော့မင်းတော့ကွာပြီးတော့ဘေးကလမ်းမေးသေးတယ်လေကွာအေးဘာလဲဒီလေးလာကြောင်းနေအားရဒီနေမဟုတ်ဘူးအဲ့ဒါဘေးဒီလေးလာလို့ခေါ်တယ်ပြောင်းမနောက်နဲ့မောင်းပြေတဲလာလာမင်းကလည်းဘေးတပင်လေးရတယ်လို့ဟောဒီလေးကလည်းတော့ဒီလေးအဲ့တော့အများကြီးပဲဘေးကဝင်လာတယ်ဘေးကဝင်ရမှာလေကွာမင်းတို့လေးလေးပေါ်ပြီးဥလေးဘေကနီဝှက်ပြီးသွားတဲ့အိမ်ကအဲ့ဒီမှာဈေးဆိုင်ရှိတယ်အဲ့ဆိုင်မှာစော်လေးရောင်းနေတာလေးလေးကတော့ဝင်လာအဲ့စော်လေးကလေးလေးကိုမြင်မြင်ချင်းကြိုက်သွားလားမသိဘူးနေတိုင်းလာပါဆိုတာနဲ့အကုန်လုံးဝင်လာတာအဲ့ဒီအိမ်မှာဟိုဘဲကြီးတာမရှိအဲ့စော်လေးနဲ့လေးလေးနဲ့ညားတယ်ဘဲဘဲကြီးတယ်ဘဲဘဲကြီးရှိရမလဲသူတို့ဦးလေးဟိုအော်စကာဆိုတဲ့လူကြီးကိုပြောတာလေအဲ့အော်စကာဆိုတဲ့လူကြီးကိုလေငါဘယ်လိုလုပ်ရင်ကောင်းမလဲသူဟိုငါတို့လေးလေးလေးကိုတခုတော့ပုံပြပါလားဟင်တော့ဘာကူညံ့မှာလဲဟိုမင်းတို့တီတီဦးနဲ့လေအဲ့အော်စကာဆိုတဲ့လူကြီးကိုနီးစက်အောင်တီတီဦးကိုကူညီပေးပါဆိုပြီးအကူညီတောင်းပေးပါလားဟာလေးလေးကလည်းဖြစ်ပါမလားဘာလို့မပြရမှာလဲကွာမင်းတို့တီတီဦးကလည်းအပြိုကြီးအော်စကာဆိုတဲ့လူကလည်းလူပြိုကြီးလေအပြိုကြီးနဲ့လူပြိုကြီး SMS WhatsApp ပေါ်တော့ကွာဒီလေဒီတိုင်းတော့မကူညီနိုင်မင်းတို့ကဒီတိုင်းမကူညီဘူးဆိုတော့ဘာလို့ပြီးမှကူညီမုတ်စားပြီးကူညီမယ်မုတ်စားပြီးမှဟာဒီလေးတွေကလေဒီလောက်ဒီတောင်းဆိုတာလေးလေးကလိုက်ရောမှာပေါ့လေးလေးမှရှိတာလေမင်းတို့ဟာမင်းတို့မှရှိတာလေလေးလေးကလောလောဆယ်လေးလေးဟာကိုမင်းတို့စားကြစိုက်တာစားစိုက်တာစားစိုက်တာစားยอซาซาดันเนเนลิเอ๊ะลิลิมะแน่เปลี่ยนแทตั้วมาฮ่าจิตตูอ่ะเนไอ้ล่ะบาโลเปียวดาล่ะลิตั้วมาบ่จิตตูเฉิงได้เลยอ่ะลิตู้เองชื่อมาดาทามีซ้องๆดุทามีซ้องๆตะแหนจีเนี่ยเป้เฉิงได้เฉิงได้ตั้วเปียงตั้วมาจิตตูขอได้เลยอ่ะเต็มไม่ได้มีผิดเนี่ยดิตั้วเปียงตั้วมาလေလေဆယ်လို့တားလို့ပါလားဘယ်သွားမလို့လဲဟောမင်းချစ်သူကနေတိုင်းလားလို့ပြောတာလေဥစားကချစ်သူစီသွားဖို့ပေါ့ဟောဟိုမုန်းဆောင်တောင်းလို့လားဒါပဲရှိတယ်လေလားဒီလိုလားအဲ့ဒါကြောင့်လေလေကအလှရပြင်းနေရဟိုလေလေအဲ့လိုတိမပြင်းပါနဲ့တို့လေလေကလှပြီးသားပဲဟောရွှေပါးစက်ငွေပါးစက်ကလေးတွေဒီကနမုန်းစားခြင်းနေတူတယ်လေလေအများကြီးဝယ်ခဲ့မယ်လေလေဟိုပြီးတော့လေလေလေတီတီဦးကိုအကူနီတောင်းခိုင်းတဲ့ကိစ္စလေးဒါတော့ပြောပြီးသားလေဟာဟုတ်ညီမလေးကပြောလေသူကကူနီမဲတဲ့ကို့အကိုကြီးစွန့်မှုအရေးကိုပဲတဲ့ဟုတ်တယ်ဟာမနီမင်းညီမလေးအဲ့ဒါကြောင့်လှနေတာတဲ့ချောနေတာတဘောကောင်းလုံးအားကြီးလို့စိတ်ထားကောင်းလုံးအားကြီးလို့ဒါပေမဲ့လေလေသူကလေလေလေးကိုအကူနီတစ်ခုပြန်တောင်းတယ်လေလေးကိုညီမလေးအကူနီတောင်းတယ်ဟုတ်တယ်မင်းတို့တီတီဦးကဟုတ်တယ်ဘာလဲဘလို့ပြောရမလဲโอ้ပြောမှသာပြောသားမှာตัวงวยจีนကိစ္စမဟုတ်ဘူးဆိုရင်ငါလက်ခံပြောပါလေဒီလိုတွေโอ้ဒါကြမ်းမာရေးကိစ္စပဲဝယ်လာခဲ့မယ်လို့ပြောလိုက်เนาะဝယ်ပြအောင်ဝယ်ခဲ့မယ်လေလေးဘာဆွဲလိုက်ဆွဲနေကွာตัวပြီเนาะจิตุสีอ่ะใส่ยังบ่ได้วะนี่เฮ้ยจูလေလေပြဿနာတစ်ခုတည်းမင်းရေးစေးထုတ်တာလေအားရောမင်းလည်းဝင်ညော်တယ်လေကွာမင်းရေးစေးထုတ်တာလေမင်းမောင်ဝင်ညော်လားဆိုမင်းစေးထုတ်လို့ငါညော်တာဗောမင်းညော်တော့လေသူပြောစမ်းပါကွာမင်းကလည်းညော်ဝင်စေးထုတ်တယ်မထားရတော့ဘာရောကဒါစမ်းမင်းရှာကြည့်လိုက်တာတင်းရင်လည်းမင်းလျှော့ပါကွာစိတ်ကောင်းလည်းမင်းလျှော့ပါကွာတမတဲမင်းနဲ့ငါကပြဿနာတော့ပါလားကွာစိတ်ကောင်းလည်းမင်းလျှော့ပါကွာတမတဲမင်းနဲ့ငါကပြဿနာတော့ပါလားကွာ
อะไรซะอัจฉิล่ะน่ะท่านบ้าอ๋อหมอบูโหเปล่าเสียสิโหลอัจฉิสุดาซ้ําเจ๋นเนาะกูจริงๆเลยอ่ะนี่อัจฉิอีเพ็ดตัวน่ะใช่มั้ยล่ะเปล่าน่ะอ๋อไม่นี่ไงโหเนี่ยหมอบเวว่ะดิตัวเองยังไล่ตอดิใส่กาตะซี้ได้หมอบดิเวว่ะดิอ๋อตะหยอดด้วยซ้อยตออกงงงว่ะดิใช่ป่ะสิมีว่ะดิจ๊ะมาเนี่ยว่าซันโหลอ๋อเนี่ยแม่เปียวสิบาโลจินน่ะเลยอ๋อโหลจินน่ะยะล่ะเองบ้าโหหมอบูเลยโหลจินน่ะพี่สิยะล่ะเลยใ
อีบ่าร้องเหมียวอีบ่าร้องเหมียวอีบ่าร้องเหมียวดีล่ะสุญญะสุญญะเนี่ยบ่เป็นเลยอ่ะตะโค้ซุโลชิ่งเลยไอ้หลูพุทธิเลี้ยงบ่ลงเนี่ยดิว่าแน่ๆโซ่เสร็จเลยโอ้เจนโนเจนโนตอกีอูอ๋อตอกีอูตะโค้มาหลูกว่าตะโค้มาบ่เป๋ตะโค้เนี่ยตูดีล่ะโอ้บ่ๆเอ้ยมุ่งๆมาตั๋วหลูมาตั๋วหลูไม่อ่ะป่าละลูกดาอ๋อว่าเลย ညီမလေးနေကြည့်ဦးတော့လေအတူလိုတယ်ဆိုလို့ဤပါတထုတ်လာဝင်အဲ့ဒါတို့အဲ့ပုံပြီးတော့တွေ့နေမပါတော့မရလာဝင်အော်နင်းနေကိုယ်ဆိုင်ကိုဈေးလာဝင်ကတ်စတမာနေအဲ့လိုမဆက်ဆံရအောင်လေကောင်းမွန်မဆက်ဆံမှာဘွာနင်းရလေခွဲကိုခဲတဲ့ထုတ်ရဆိုတော့တခင်ညနာကြည်ရသေးတယ်အော်ကျွန်တော်တော်တော်ကီဦးဟုတ်ပြီမဟုတ်ဘူးမဟုတ်ဘူးဟုတ်တော့ဘာဆုံးမှာပါဘွာနင်းရလေအော်လေးရလေအပြုံးလေးတယောက်ခ
ตัวนี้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 
တ်ချားချင်လို့ပါကွာအဲ့ဒါကိုဩစကားနဲ့သူ့အိမ်ကိုထမင်းသားလာဖိတ်တာဟာငါတို့ထမင်းသားလာဖိတ်တာဟုတ်ကဲတွေ့လားမတူပါသူကဈေးလောင်ရတယ်မကောက်ထမင်းသားကလာဖိတ်နေတယ်အဲ့လိုမဆက်ဆံနဲ့ဒီဟာဒုက္ခပါပဲပြင်းချင်းချင်းဆက်ဆံမှာဘောကထမင်းသားလာဖိတ်နေဆိုတော့ဘယ်နေလဲမနှက်ပြန်ဘယ်အချိန်လဲโอ้ธมินดาไปบาเลยโซมาတော့ธมินซ่าได้เฉยหมอตุ๊ล่ะสกางก็ปี้ๆเลยมาเปียขนาดๆขนาดชะไปยะยะฮ่าๆก็ไม่บลุบาเลยโอ้บลุบาเลยโอ้ฮ่าๆทุกข์ออกเลยเนี่ยแหละฮ่าๆธมินซ่าลาไปโอ้ยๆๆเล่นลุเนี่ยเฮ้ยก็ต้องมาเลยกัวต้องมาเลยเอ้ยยกไปยะฮ่าๆไม่ลุบาเลยโอ้ธมินซ่าตุ๊ญาติมาญาติเลยชื่อดิไอ้โหลไม่ลุเนี่ยฮ่าธมินซ่าลาไปตัวแล้วจะธมินก็ซ่อมเลยเนาะโอเคမင်းဘာပြမနေသီးလားအဲ့တော့မင်းတို့ဦးလေငါရဲ့အကူအတော့ကီဦးဆိုတဲ့အကောင်ရောဖွန်ချောင်ဦးတဲ့ကောင်ရောမင်းတို့အဲ့လိုပြင်မနေလားလီလီရလေအိမ်သားတို့ဧည့်သည်လာတာပဲဒီလောက်လို့တော့မပြင်မမှာဘာအိမ်သားတို့အဲ့ဒါရောက်ပြောပြစမ်းမယ်လေကွာမင်းတို့တော့ငါပြောပြနေဟဲ့ရောအရေးကြီးလေးပြရမယ်အိမ်မှာဘောအနှမဲ့ကောင်လက်မနေရချာသူကဖွန်ချောင်ဦးရဲ့အိမ်ကိုဒီမစားဖိတ်ချင်းလို့လုပ်နေဩရပါလေလီလီရလေတော့ဘယ်လောက်တော့လုံနိုင်လဲလီလီလုံနိုင်မလို့လမ်းမှာချာရောအကျင့်ပါလေဟဲ့ရောအဲ့ဒီအဲ့ဒီလိုက်အဲ့ဒီတော်ကြီးကြီးဆိုတဲ့အဲ့ဒီဖုန်ချောင်ကြီးကိုမင်းအချက်ခွဲရအောင်ရအောင်အချက်ခွဲရအာလီလီကလည်းကိုယ်လေးကိုတော့မလုပ်ချင်ပါဘူးဘာလို့လဲဟောပုတ်လေဟိုကိုယ်လေးကိုဒုက္ခမပေးချင်လို့ပြောတာငါပြောတာငါခိုင်းတာကိုလုပ်မင်းတော့မဟုတ်ပေးမယ်ကွာလီလီမဟုတ်ပေးမှာအေးဟုတ်တယ်ဟုတ်လီလီကဘယ်လောက်ပြမှာမပြောငါတော့မင်းတို့ကွာအာလီလီငါတော့လဲဆိုရင်တော့စိတ်ဝင်စားအေးအဲ့ဆိုမင်းလုပ်ရပေးမယ်ကွာငါခိုင်းနေတာလုပ်တကယ်တော့တော့ဘာလို့ရမလဲဘာလို့ရမလဲဟာလုပ်ရမလဲဆိုဟာငါညမလေးကအခုလိုပြင်ဆင်လိုက်တော့တကယ်အလန်းကြီးပါလားလူတို့လေးကလည်းရေးထဲမှာမျက်နေကြပါပြီခဏလေးကိုလေအခုလိုမပြင်ဆင်ခင်းတာဘယ်ဧည့်လာမမို့လဲအထူးဧည့်တဲ့ VIP လာမမို့လို့ပြင်ခိုင်းတာလားမလေး VIP တွေပဲလာပြီးလို့ဝတ်တဲ့မလုပ်နေပါနဲ့ဘာလို့လဲလို့ဆိုတိရမောညမလေးရယ်လာရင်တိရမောကိုကြီးရမင်းကကိုကြီးလို့မခေါ်နဲ့မင်းကကိုကြီးလို့မခေါ်နဲ့ဘယ်နဲ့ခါပြောอ่ะကိုကြီးရယ်ကိုကြီးကကိုကြီးခေါ်တယ်ကိုကြီးလို့မခေါ်နဲ့ကိုကြီးဘယ်လိုခေါ်မှန်းကိုကြီးရယ်ကိုကြီးရယ်ကိုကြီးပဲမင်းကဥခေါ်နဲ့နောက်ဆုံးဖြစ်တယ်အဲ့ဒါရှိအောင်မခေါ်နဲ့တော့ကဲဘာလဲပြောချက်ပြောပြီးနေပြီအဲ့တင်မလာဘူးသမင်းသားတွေရောက်လို့ဒီလာတော့မှာဘလို့ဖြစ်နေလဲအဲ့လိုဖြစ်ဘောကောင်တော့လူပတောကီဟာကိုစကကြောက်ပါမယ်ဟုတ်ကဲ့
จ้าดีมาไว้ถ่ายหน่อยเนาะอ๋อคุณไม่ดูบ้านเลยยาเจียอยู่อ่ะจะนอนเล่นเสร็จมาดูรอวะดูเลยเดี๋ยวจะลูกดูมีอะไรเอามีเลยโอ้โหยมาลีเอ็งต้องนำมาคุณออสการ์เลยออสการ์โอสการ์ถ้าจะน้องยามาลีนี่จีอู้เลยฮะยามเช็ดทารอตีบีดาเลยฮ่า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 แม่นี่ดิชิโหดิฉันเอาพูดตะเนี่ยเคสอ่ะด้วยโหฉันเอาแม่นี่อยู่นุ่นหยดต้อมมาเลยจ้ะฉันก็เลยกูเปียวซีอยู่ในตะโบเนี่ยฉีซ่าตันไล่ตาโหตะเผ็ดท้าโหดิอัชแคว้ซูဖြစ်ตัวไอ้ด้วยฉันเอาแม่นี่อยู่นุ่นหยดต้อมมาเลยจ้ะเนาะใช่ပါတယ်ရှင်ရပါတယ်โหจม้าสิทธิ์เต็มมาบลูมาไม่ท้าပါဘူးพี่รอจม้ากูก็เลยอัชชิดามาหมดตาโหตัวโหไม่เปียวนี่โหพี่รอไม่ขอแน่เลยเหรอไอ้โหเป็นผิดๆตัวโหพี่รอบ่เปียโหไอ้มาฉันแม่นี่จีด้วยปันซีดิอยู่ล่ะเงี้ยๆนี่ปั้นซีบ่มันนี่ดิอะนี่ละคันไปบ่เนาะอั้นน่ะเสียอีจิสุติมาเลยตัวนี่เอ๊ะลิลี่ซีต้องไม่ใช่จ้องดิเอ๊ะต้องมาอ๋อลิลี่ต้องนี่จ้ะซีนี่ดิฮะงาบาซีต้องโหลเลยต้องนี่จ้ะซีนี่งาบาซีต้องโหลเลยซีต้องโหเฉิงจ้องโหลโหดิบาซีต้องอ่ะจนเราไม่ดีจนเราบาซิมงาบาซิตาลิลี่แกกว่าเฉยๆแกกว่าลาบาซิลิต้องอยู่สิมินี่เฉยๆแกกว่าจนเราบาซิตาลาบาซิตาต้องมีจาซิลิเฮ้ยกูโดนเยอะดีเฉยๆกูมาซิตาโหโหดาญูสิบาเลยครับโหจนหญิงกูเนี่ยกว่าอะยัดแต่เนี่ยมวยดาอ๋อมวยดากาจะโหกูก็มวยดอกาสเปคทุไล่ดาเมเมยี้ปาดาอ้าวแม่ไม่ป่าแล้วก็อะยะเนี่ยมีเรียเจ้าอีมาไล่ไปตึกชะไอ้ตาคอมมูนิตี้อ๋อมีเรียเจ้าเต็มไปตึกชะเลยโอเคโอเคก๊าวดีว่ะโอเคครับจี้บ่ไม่เทียนเอาเนาะเอาแต่เย็นๆนี่อ๋อลิลี่หว่าลิลี่ตองนี่ซี้ต่ายเนี่ยป่วยซี้เลยไม่ออกโอ้ป่วยซี้ประมาณกี่ปีประมาณตื่นแล้วเนี่ยเมนูอะไรไอ้เนี่ยแม่งงาชิบไปโอเคไอ้เนี่ยงาตื่นแล้วโอเคโอเคป่วยเดียวชิดาอ่ะดิคุณไอ้เหี้ยบัดเนี่ยโอ้ကောင်းနေမကောင်းတကူလုံးနဲ့တွေးတယ်အဲ့ကျတယ်မာကတာရှင်တကူလုံးဘာမှမဝင်စီဘာအဆက်ပြောင်းမအောင်မရှိရှိတယ်လားလေတိလာပါလေကူကွာဟိုဒီဘေးကပူနေတာခေါလီပါဘာလို့ပူလဲဟောအရေးပေါ်ထုတ်ဆုံးလားအိုးခေါလီကလည်းဘာလို့ရှုပ်ပြောနေမှလည်းမသိဘူးဟိုကဟိုအေးအေးတဲ့ထမင်းကျွေးမယ်လေအေးကျွေးထမင်းစားအောင်နော်ဟုတ်ကဲ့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 ခေါလီပါဟာစားပြီးပါလာပြီခေါလီပါဒါနေမို့အတွက်ဘော်ဘေးကိုပေးလိုက်တာဒါတော့มีเนี่ยด้วยตอกิอุไปไล่อ่ะไอ้อตําแม้ญีนองนกองอ่ะตลอดเยอะเลยกว่างาดูมาเนี่ยกูตะหยอกแท้สิเนี่ยทินพี่รออเปี่ยนไล่นี่จ้าเฮ้อ้าวเว้ยมีมอโรเนี่ยอมอ่ะซะตรุไม่ติหรอเบยติมะเลยลีลี่อ่ะแหละปုံม้าย้ายลูกยောက်อหมาได้ไม่เปียวมั้ยเนี่ยตะกั่วฉันทาล่ะกว่าจริงมาจริงป่าวตู้ตัดเหยยเนี่ยลาไปฉีนี่ไล่อ่ะเฮ้มีเนี่ยพายยิงทาอ๋อมาเลยตอกี้อูอ่ะตู้โอ๋แหละจ่ายตู้เนี่ยมาสิมาลาพี่น้าผอกป่ะแหละตู้แลแหละแม่มาอยู่โกแหละตะนี่ก็ปะสันตะทองมีสู้นี่แหละนี่เน้นเนาะอูตอกี้เนี่ยสอนออกเลยมะเนาะโกผีเหยแม่เนาะซูอยู่มะมาป่ายมาอยู่ป่ะล่ะแห่มาอยู่ดีอ่ะล่ะตู้ตู่เหยเลยเนี่ยหุบดิโอ้ตายรู้จ๋าตั๊ดก็ดอกมาผิดเกๆๆๆตอจบ่าดอตอจบ่าดอยังไม่ผิดป่ะเนี่ยรอบถัดอสีเซนตะคู่ลิลี่ซวยตาดีครับๆเออตุบาเพชรแย่แม้ไอ้เฉิงมามิงลาเพชรเอาแม้ซ้องโทจินนี่ไอ้งะแม้นกองตะคาได้ตั่ชาบาก็ไล่ตัวอ๋องาตูมา2หยกก็บาลุกอ่ะมะเลยสุดอ๋อเฮลโหลโกยล่ะบดุเลยอ๋อมูบาโกยอ่ะฮะมูลีมูลีกูอยู่พงเสร็จดิมูลีมูลีตอกอยู่พงเสร็จดิมูกว่าเปียงเลยเปียวๆๆๆๆกูอยู่ยอเสียหายสิโตกูอีมูโหตะเคียนขึ้นละเอโอ้ปลุมีไล่กันแล้วมูลีเอตอกอูสุดะอาริยะลุยเยเย็นแล้วมาดิมูตาอัจฉิอูอัจฉิสะอัจฉิเลอัจฉิซงอะมามูติบาเอကိုကြီးကမိုးကိုတကယ်ချစ်တယ်ဆိုရင်မိုးဆိုင်မှာနေ့တိုင်းမုတ်လာအားပေးရမယ်နော်
ဒါမဲ့ကိုကြီးကိုယ်တိုင်လာအမ်းပေးရအောင်နော်ကိုကြီးကိုစားတရားကိုလာဝယ်ခိုင်းရမယ်ပြီးတော့ဒီနေ့တတောင်းဖို့အားပေးရမယ်ခုနှစ်ရက်လောက်တည်နေကြရင်ကိုကြီးမိုးအဖြစ်ပြင်ပေးမယ်နော်ဟုတ်မိုးတကယ်ပြောလားဟေ့တကယ်ပြောပါဘောကိုကြီးကိုကြီးလိမ့်စီရဟာဝယ်မယ်ဝယ်မယ်ကိုကြီးကိုယ်တိုင်မလာရင်ကိုကြီးရဲ့တူလေးကိုလှုပ်ပြီးတော့ဝယ်ခိုင်းမယ်နော်စစ်ချက်စစ်ချက်လာဝယ်မယ်လာဝယ်မယ်ဟာအဲ့စပီးရခါရနော်ကို